အားလုံးပဲမင်္ဂလာပါဗျ Rolling Record Channel မှာပြန်လည်ကြိုဆိုလိုက်ပါတယ်ဗျကျွန်တော်နေနဲ့ထရင်မြန်မာဆိုတဲ့ခေါင်းဆောင်ရောက်ကနေပြီးတော့မြန်မာနိုင်ငံတွင်တော်လာပြတဲ့ခေတ်စဉ်တွေကိုမျှဝေတင်ဆက်ပေးနေတာဖြစ်ပါတယ်အခုအစီအစဉ်ကတော့ Episode 78ဖြစ်ပါတယ်ဒီအစီအစဉ်မှာကတော့ Driving Around ARE Region ဆိုတဲ့အပိုင်းရဲ့အပိုင်း1ဖြစ်ပါတယ်ဒီခေတ်စဉ်မှာကတော့ကျွန်တော်တို့ရန်ကုန်ကနေပြီးတော့ ARE တိုင်းကရှိတဲ့ဒနုဗျူဇလွန်ဟင်္ဒရာကျုံပျော်ငတိုင်းချောင်းကိုသွားပြီးတော့ရန်ကုန်ကိုပြန်ဝင်လာမယ့်ခေတ်စဉ်ဖြစ်ပါတယ်ခမန့်ချိန်အားဖြင့်တော့မိုင်250လောက်ရှိမယ်ခရီးပါ Okay ဘာမှမလုပ်ခင်အစားရင်စားဆိုတဲ့ထုံးစံအတိုင်းပဲကျွန်တော်တို့ breakfast အရင်စားပါတယ်ရန်ကုန်မှာရှိတဲ့ Lucky 7 sign လေးတစ်ခုမှစားပြပါတယ်မနေ့စစောဆိုပြီးမှတချို့မှစီနေပြီဗျ။အာနန်းပြတုတ်ပြီးတော့ဒီဆိုင်မှာအကြိုက်ဆုံးရှိပါတယ်။အဲ့ဒါကစမူဆာ။ကျွန်တော်တို့တော့အခြားဘယ်ကစမူဆာတွေမှမတူဘူးလို့ထင်တယ်ဗျ။စိတ်ထဲမှာဒီကစမူဆာကလေ။ကျွန်တော်ကြိုက်တာပါ။ Okay အခုကျွန်တော်တို့ပြဿနာဆုံးသွားမှာကရန်ကုန်ကနေပြီးတော့တနုပြူကိုထွက်မှာဆိုတော့သူက69မိုင်လောက်ရှိမယ်။သူအတတင်မောင်းကြိမ်တော့နှစ်နာရီခွဲဝန်းကျင်လောက်ကြာမယ်လို့ခန့်မှန်းထားပါတယ်။ဟုတ်ကဲ့ရန်ကုန်ကနေစပြီးထွက်ပါပြီဗျ။ကျွန်တော်တို့ဒီလိုခီးစဉ်မျိုးကို2022တုန်းက Driving Across Mon State ဆိုတဲ့ခီးစဉ်နဲ့ကျွန်တော်တို့မျှဝေပြုပါတယ်။စစ်တောင်းတရားနေပြီးတော့ရေးအထွက်တင်းလာရီတိုင်းအဝင်အထိခီးစဉ်လေးမျှဝေပေးပြုပါတယ်။အခုကတော့ဒါက ERI တိုင်းပါအခုဒါကျွန်တော်တို့တမိုင်းကုန်းကျော်တရာအဲ့ဒီကနေပြီးတော့မြန်မာနိုင်ငံပထမဆုံး overflying လို့ပြောရမယ်နှစ်ထပ်ကုန်းကျော်တရာပေါ့ဒါကတမိုင်းအောက်ထိတ်လို့ခေါ်ပါမယ်အဲ့နေရာမှာသူကဒါအပေါ်ကကျွန်တော်တို့ကထိုင်တာဘက်ကိုသွားတဲ့တရာအောက်မှာကပြင်းအောင်လမ်းကိုဖြတ်ထားတဲ့တရာအဲ့လိုမျိုးတရာနှစ်ထပ်ရှိနေတဲ့နေရာပါအကူကဒါကဘရင်တော်တရာအမှတ်1ကိုတတ်တော့မယ်ကျွန်တော်တို့ဒါကလည်းဘယ်ဘက်မှာရှိနေတဲ့ဘရင်တော်တရာအမှတ်1ကရန်ကုန်မြို့ရဲ့ပထမဆုံးမြစ်ကူတရာပါဒါကဒီဘက်ဘေးမှာထပ်ပြီးတော့ဆောက်ထားတဲ့အမှတ်1တရာဘုတ်ကနေဖြတ်ပြီးတော့အရာရီတိုင်းဘက်ကိုသွားမှာပါဒီတရာဆင်းပြီဆိုတာနဲ့လှိုင်းတရာကိုရောက်ပြီโอเคဒါလှိုင်းတရာရဲ့အဝင်မှာမနက်စောစောလှိုင်းတရာရဲ့အမြင်ကွင်းဖြစ်ပါတယ်ကျွန်တော်တို့ပြီးခဲ့တဲ့ကာလတွေကကျွန်တော်တို့ရဲ့အကျမ်းမအခြေအနေကြောင့်ရောအခြားသောခက်ခဲတွေကြောင့်ရောကြောင့်ကျွန်တော်တို့ပုံမှန်မျှဝေမှုတွေပြက်ကွက်ခဲ့ရတာအတွက်လည်းတောင်းပန်ပါတယ်ဗျကျွန်တော်တို့တက်နိုင်ဆုံးစူးစမ်းတဲ့ဂျားတွေရပဲရမရန်ကမှာအဆင်ပြေမှုအချို့ရှိသွားခဲ့ပါတယ်အခုလည်းကျွန်တော်တို့ပုံမှန်တိုင်းမျှဝေနိုင်အောင်ဆက်လက်စူးစမ်းနေပါတယ်ဗျဒါကတော့လှိုင်းတရာရဲ့အမြင်ကွင်းတွေပါဒီမှာကအလုတ်သမားတွေဆက်ယုံနေအရန်များတော့လေဒီလိုမနစ်စောစောဆိုလို့ရှိရင် ferry gate တွေ car gate တွေမှာကလူတွေအများကြီးတွေ့ရတတ်တယ်ဗျာဒါတော့တော်တော်လေးစောင့်နေသေးလို့အဲဒီဟာဆိုလို့ရှိရင်ရှေ့မှာဆိုထန်းတပင် language ရှိတယ်ပြီးတော့ move back ကိုသွားလို့ရတဲ့ language တစ်ခုလည်းရှိတယ်ဗျာကျွန်တော်တို့ကတက်တက်သွားရမှာကျန်ကုန်ပသိမ်လမ်းကျောအတိုင်းထွက်သွားရမှာဆိုတော့လေဒါကတော့လှိုင်းတရတိုးဂိတ်โอเคတိုးဂိတ်ကိုကြော်ပြီးဆိုတော့ဒါရန်ကုန်မြို့ပြင်ရောက်သွားပြီပေါ့လှိုင်းတရအပြင်ဘက်ကိုထွက်သွားပြီပေါ့โอเค ARE တိုင်းရဲ့အဝင်ကိုရောက်ပြီဖြစ်ပါတယ်ဒါပန်တိုင်ကြေးရွာလို့ခေါ်ပါတယ်ဒါကဟိုဘက်က ARE တိုင်းဒီဘက်ကရန်ကုန်တိုင်းပေါ့ဆိုတော့ ARE တိုင်းနဲ့ကိုရောက်ပြီဆိုတော့ ARE တိုင်းရဲ့တဘောတဘာဝမြင်ကွင်းဒီကိုတွေ့မြင်ရပြီပေါ့ဒီမှာအုံမင်းနေရှိမယ်ကုန်းဒီပင်နေရှိမယ်ငပြောပင်နေရှိမယ်လေကွင်းနေရှိမယ်ဆန်ဆက်တွေရှိမယ်ဆိုတော့ဒီလိုပုံစံမျိုးတွေပေါ့သူ့ရဲ့အခြေခံအဖြစ်တော့ဒါကကြတော့ဒီမှာဟိုအုတ်သေးကြောက်ဒိုင်နေထင်တယ်ဗျဟိုဘက်မှာမြင့်ရှိတာဟုတ်ကဲ့ဒါကစားမလောက်ကြေးရွာရဲ့အဝင်ကိုရောက်ပြီစားမလောက်ကညောင်တုံးမြို့နယ်အပိုင်ဗျသူကတော်တော်လေးစီကားတဲ့ကြေးရွာတခုပဲကြေးရွာဆိုပေမဲ့သူကရန်ကုန်ပတိုင်ဝေးပြေးလမ်းမပေါ်မှာရှိနေတယ်ညောင်တုံးကထိတ်မှလည်းရှိနေတာဖြစ်နေတဲ့သူကတော်တော်လေးတော့စီတယ်ဗျသူမှဈေးလည်းတော်တော်စီတယ်ပြီးလို့ရှိရင်သူကမြန်မာထမင်းဆိုင်ကောင်းကောင်းနေလည်းရှိတယ်ပြီးတော့စားတောက်ဆိုင်လေးတွေလည်းရှိတယ်စားတောက်ဆိုင်အကြီးတွေလည်းရှိတယ်စီကားတဲ့နေရာလေးပါရှေ့မှာဆိုရင်စားမလောက်လမ်းစုံရှိတယ်ဗျ Okay ဒီလမ်းဆောင်ဝိုင်းဝိုင်းထားတဲ့နေရာကျွန်တော်တို့ကဘယ်ဘက်ကိုထွက်ရမှာ
ชีเตเตสัตว์ตัวนี้ตัวยาวน้องมิวเลยอยู่ยาวตัวมาเอ้ากูที่ว่าแลนด์ลีดันจงรู้ว่ากุยถ้วยมาชีมิวเลยตัวนี้เนาะยาวน้องมิวมีเงินในจีเจนเนาะไอ้แลนด์ตัวลุยอะไรแบบนี้ยาวยาวอะไรแลนด์ถ้าเราจงรู้ว่าที่บ้านกูถ้วยอะไรถ้าก็ที่แลนด์ก็จะรู้จงรู้ว่ายังงงไปแต่งวิบีแลนด์พี่นี่ดีแล้ว สอดีมากรู้กูที่สามเหล่ากันนี่พี่เราชีมาส่วนยี่นี่แลนด์ส่งชีดไอ้จ้าเนี่ยมากรู้ตัวงานกันนี่ประสงค์กันนี่มีอะไรแบบพี่เป็นยังไง กูเชื่อแต่สัตว์มาส่วนตัวมูบีมีมูบีเป็นโซลูชันตัวสิ่งใหม่เราตัวยามันฉะนั้นยาบกุสัตว์ตัวมาบ่โอเคทีแรกกูทีแรกกูจะรู้ว่ากูยาบกุชูทัวร์แล้วตัวเชื่อแต่สัตว์มูบีที่ยานิสจารอวารีกูวารีพี่อะไรแลนด์ได้ฉะนั้นรู้ว่าตัวมาถ้ามาจะงบเต็งแลนด์ได้ตัวนี้รับพี่มาส่วนตัวก็จารอที่เที่ยวดีที่เที่ยวดีโซลูชันตัวสิ่งที่ได้สี่เดโอเคที่ยานิสโซลูชันตัวปัตติงกูมันชิสเซลล์ ชีเห็นเราสวยไหมชอบเสียเราชีกูน่าหากะยาวน้องยินเอ็มยี่เบียดีแล้วนี่ก็เลยสีก้าเลยเบียชีสยามชีสยามเลยเลยชีเลยซาตอสังจีเลยชีเลยเบียโอ้ดาสโลเชนดากะยาวน้องทวนนาลีตัวดีเซนชีเลยดีเซนกูดีลมันนั้นมีโซลูชันแต่อาสีแล้วเบียชีมาโซลูชันกูน่ะ ยังโน้โอเคดีอ่ะยังโน้โซลูชันตัวก็ว่าเราไปเวียนอะไรบ่ง่ายเราไปเวียนอะไรกูน่าจะรู้เปล่าอันนี้ยังแรงยังลีลีอันนี้แรงดีแล้วส่งยาวเลยกูว่าจะรู้ตัดที่อ่ะอันนี้ไว้ตัดที่อ่ะแรงส่งเพราะว่ากันนี่ลาดูเชนดันยังโน้เนี่ยนี่ทั่วละจะรู้ก็ดีมาว่ายังแรงได้ลาเนี่ยว่ายังแรงได้โอ้อันนี้ยังลีอาจจะรู้ยังโน้มีเรียนทั่วละเลยที่ว่ากันนี่ยังมูเบ่เอาบีจะรู้ว่ากูดีแรงได้สัตว์ตัวไหมยังโน้ปุ่นเต็งวิบีแรงได้บ่ แล้วพี่มาเลยที่ว่ามากูสั่งลีดทัวร์ไลน์เบียโอเคถ้าก็รู้ยังยี่ยี่ตัวก็แล้วพี่เลยยาร์เลยพี่ตัวรู้ประมาทไม่เห็นเลยยาร์เลยยาสู้เอาสั่งลีก็ส่งส่งลีลีลีพี่ตัวดีตุบีมาดีสตูสั่งลีชีเลยสตูสั่งเนี่ยมากรู้ตัวก็สัตว์เก่งเย่ไม่ได้อะไรสั่งพี่สี่ดีกาชีอ่ะบ่ ตอนที่มาไม่ได้อะไรสักอย่างสิเว้ยตัวลุยจานนี่นะตัวส่งส่งเลยเลยสิเลยเนี่ยสั่งเลยก็ปีตอนนี้ตัวไอ้สั่งเลยเขาไปพิมพ์มาจากเราภาษีเลยสุดท้องแต่แรงก็ยังใช่ปีตอนนี้ที่มาที่ดีดีตาทั่วโลกอยู่มาว่าที่นั่นนั่นนั่นลักษณะดีดีบาลีดีอย่างไรเนี่ยโอเคสักทีไหม ถ้าเราดีน้ำมันจะมาเราซาตาสัยนี่มีอายุเยอะถ้าตัวปุ่มจะมีอายุมีทศัยมีอายุมีเนี่ยถ้าส่วนกาแฟสัยนี่ดีสัยนี่เลยจ้าวีตัวจ้าวีดีสัยนี่สวยโอเคกูจะโน้รู้ยาวรีมีกูดระที่บ้านกับปุ่มยาทอนดระจอนตัวมาอพยายามกูน่ะพยายามอพยายามยาบกับดระเอาตัวมายาวรีมีกูดระยาวโน้มเดี๋ยวบ้านกับปุ่มยาทอนดระตัวดระนั่นสิเสียดีสินี่ละจอนยังมาโน้ว่าเลยเบียนอันดระนั่นเสียเสียดีสินี่ละดูดีมากเลยยาวรีมีกูดระนักขัวเสียดีสินี่ละ แต่พักก็ปุ่มยาทุนตรากันเราเห็นสาวดาวบ่ปุ่มยาทุนตราปีกาซาลงกันเราได้ยาวรีมีกูดราเนี่ยมาดูแลเอชีตรงตราเบียพระมาจงมอบอยู่ในเงี้ยยังนั่งสักคนสักสิ่งสักตานเนี่ยไม่จีจ้าที่ตราเนี่ยไม่ใช่เงี้ยเส้นเนี่ยไปกูการีช่องนั้นเราตัวลุชิ่งเส้นกูมายาวดาวโอเคถ้าก็ยาวรีมีกูดรายาวดาว ตัวก็รู้ปุ่มยาทุนตรายถ้าเป็นเช็ดทองเรามาที่สาวดาราณท้องเดชจันทร์วัยที่นี่มาสาบิสาวเดที่สาวเช่นต้นเนื้อเซลล์นั้นนั่งง่ายไปจ้าเลยตอนดาราเดชลงงานเราเป็นมาดาราเนี่ยเช่นกับการเล่นดาราชิกาแต่ต้องเสียดสลีบิชีเลยเป็นมาดาราเนี่ยเช่นกับจะทำเล่นดาราชิกาณท้องง่ายอะไรสังหาบิชีเพราะว่าปุ่มยาทุนตรากันเราณท้องเดชเช่นท้องกุยกุจะกุนูมาสิชาวยันนี่มาพูนนะเบียตัวก็รู้สิชาวงานลิซ์ลีบิเบชีแต่ก็รู้กุนนับเดชสาวเด ยาวรีมีกูดระยาวโดมดาดระบัวตุยยาวรีมีงูมีจนวันสี่ยาดระตัวมีมีสาวลิชีเดทสายมาเวติลูปงจันนีมาเวยาวรีมีกูดีกว่าจีนอ่ะสาวว่าจะทำให้การยาจีกูจารอเนเนลีเอเซมบิวลีถ้าเกิดดระเอเซมเป็นเชิงกูยาวลาบี โอเคจนรู้ว่าดราเซมาจารอจนรู้ว่าเนียบก็ตัวยามาเนียบก็ว่าตัวนู้นอยู่ชีเราสอไอแลนด์ไอแลนด์ยามาเบียโอเค
ဓနုပြူဆိုလို့ရှိရင်ကျွန်တော်တို့ကဘာနဲ့စသည်လဲဆိုတော့ဒီဘက်ကမှတော့အစောဆုံးကဓနုပြူတော်ဆိုပြီးထမင်းဆိုင်ပေါ့ဟိုအရင်သမိုင်းနဲ့ဆိုလို့ရှိရင်တော့မာဗန္ဓုလရဲ့ဓနုပြူခံတတ်ပေါ့ဒါကတော့ဓနုပြူနဲ့ပတ်သက်လို့ရှိရင်စပြီးတော့ကြာဘူးတိဘူးကြတဲ့အကြောင်းအရာတွေပေါ့အခုကျွန်တော်တို့ကအခုအရင်ဆုံးကဓနုပြူအရင်သွားမှာပေါ့ဓနုပြူကနေမှဓနုမျိုးတွေမှာဟိုနားဒီနားလေးနေပါကြည့်မယ်ကြည့်ပြီးသွားလို့ရှိရင်ရှေ့ကိုဆက်ပြီးတော့သွားမှာပေါ့ဒီဘက်မှာတော့လေခွင်းနေရဲ့ဒီတိုင်းနောက်ဒီဘက်မှာအခုနောက်ပိုင်းထူးကြတာတော့ကျုံးပင်နေစိုက်လာတာဗျအရင်တော့ area တိုင်းကကျုံးပင်ဆိုတာတော်တော်လေးမရှိတဲ့လောက်နေတယ်လေနောက်ပိုင်းတော့လေဒီအဝေးပြေးကားလမ်းနေဘေးဒီမှာကကျုံးပင်တော်တော်များများစိုက်တယ်အထူးသဖြင့် area ရဲ့ဟိုပါပေါ့မိုးနေတဲ့ဒေသတွေမှာဆိုလို့ရှိရင်ပိုပြီးစိုက်တာများတယ်ပေါ့ဟုတ်ကဲ့ကျွန်တော်တို့ဒီပိုင်းမျှဝေမှုတော့ဒီမျှတယ်ပဲရှင်းတတ်ပေးပါဗျာကျွန်တော်တို့နောက်ပိုင်းဒီမှာတော့ရှေ့ဆက်သွားတဲ့ခီးစဉ်တွေကိုဆက်လက်မျှဝေပေးသွားမှာဖြစ်ပါတယ်ဗျာကျွန်တော်တို့အနေနဲ့အားနည်းချက်တွေရှိတဲ့ကြားကနေပြီးတော့အမြဲကြည့်ရှုအားပေးနေကြတဲ့ကျွန်တော်တို့ရဲ့မိတ်ဆွေတွေကိုလည်းအထူးပဲလေးစားစွာကျေးဇူးတင်ရှိပါတယ်ဗျာ